ຢາກຕາມນ້ອງໄປທຸກຄາ ແຕ່ກົວນ້ຳຕາຈະພາໃຈໜີ ໃຫ້ນ້ອງຖືສີຢູ່ຕົງນີ້ ແລກຝົນໃຫ້ທ້ອງນາບ້ານເຮົາ ແລງນີ້ນ້ອງຕ້ອງໄປ ເພື່ອໃຫ້ຝົນໃໝ່ຄືນມາ ຍອມຈາກພີ່ທັງນ້ຳຕາ ພີ່ເຈັບກວ່າເຫັນນາຮ້າວຮານ ຫາກຝົນແລກຫຼົ່ນລົງດິນ ຢ່າຖາມເຖິງຄົນໜີໄກ ຖ້າຝົນຕົກເພາະເຈົ້າລາ ຂໍພີ່ຢ່າມາຕາມຄົນໄກ. ສຽງລະຄັງກ່ອມໃຈ ພີ່ຮູ້ວ່ານ້ອງໄຫ້ຄິດເຖິງພີ່ ທຸກຄືນກາບພຣະ ກ້ອງໜ້າກໍຢາກມົວຈັກໜ່ອຍເດີຈ້າ ບໍ່ຄ່ອຍຊັດເຈນເດີຈ້າ. ກາບສະບາຍດີຍາມເຢັນຈ້າ ພີ່ນ້ອງ. ຈາກເມື່ອກ່ອນກັບຕອນນີ້ເນາະຈ້າ ດຽວຊິເອົາພາບຕອນບຸກເບີກຄອງເນາະ ມາໃຫ້ເບິ່ງ ຈາກວັນນັ້ນຈົນມາຮອດວັນນີ້ເນາະ ວ່າມີຄວາມປ່ຽນແປງແຕກຕ່າງແນວໃດສ່ຳໃດນະຈ້າ. ສະພານກໍຊິໄດ້ເຮັດໃໝ່ຢູ່ເນາະ ມັນບໍ່ຄ່ອຍໂອເຄ ທາງນີ້ຊິໄດ້ອອກ ເຮັດໄກໆໆໆມາ. ອ້າຍເຮັດໃຫ້ກໍບໍ່ໄດ້ຢູ່ນຳດອກ ຕອນເພິ່ນເຮັດກໍບໍ່ໄດ້ຢູ່ຊ້ຳ. ແຕງໂມນາງປ່ອຍ ມາເຂືອຍາວກະເປັນມະລ່ອງຕ້ອງແຕ່ງ ບໍ່ຄ່ອຍໄດ້ຄົວມັນແລ້ວເນາະ. ນ້ອງທຳມາເກືອໃຫ້ວັງຄຳ ນ້ອງທຳກັບບ່າວໝີພີ່ນ້ອງ ມາເກືອປະໃຫ້ວັງແດງນີ້ ນາງເພິ່ງມາຮອດເດ້. ເອົ້າ ນີ້ ໝາກໂມນ້ອຍຢູ່ນີ້ໄປໃສ? ຫຶ? ຜູ້ໃດມາປິດໝາກໂມນ້ອຍນາງນີ້ນີ້ພີ່ນ້ອງ? ໂອ້ຍ ມັນເນົ່າເດນີ້. ໂອ້ຍ ເຫັນບໍ່ ເຂົາອອກໄປຂະແຫຼມາເນາະ ນັ່ງເນົ່າແລ້ວ ນັ່ງເອົາຜູ້ໃດມາລັກ. ອຸໂມງບັກບວບນີ້ກໍຣີວິວແລ້ວຣີວິວອີກ. ໂອ້ຍ ຈັກຊິຖ່າຍອີ່ຫຍັງເນາະ ຫຼາຍຄົນກໍມັກບັນຍາກາດຢູ່ສວນ ກໍຊິຖ່າຍຢູ່ໃນສວນນີ້ແຫຼະຈ້າ. ບວບຫຼ່ຽມ ດຽວກໍໄດ້ຜັດແລ້ວພີ່ນ້ອງ. ດອກໄມ້ຂ້າງໜ້າບານສະພັງແລ້ວເດ້ ຈາກເມື່ອກ່ອນປູກເບ້ຍມັນນ້ອຍໆເນາະ ບານແລ້ວຈ້າ ແປັບດຽວ. ຜັກບຸ້ງນາງກໍແຕກຍອດເບິດລະ. ງົວເຂົ້າມາລອບກ່ອນມັນກັດ ມັນກໍເລີຍຊິອັນເປັນອັນບໍ່ໃຫຍ່ພີ່ນ້ອງ ຕົ້ນບັກພ້າວນາງນີ້. ຜັກບຸ້ງນາງງາມເດີພີ່ນ້ອງ ງາມ. ຫວດຂີ້ໝູໃສ່ແລ້ວຂຶ້ນຫື້ໆ. ນີ້ຕົ້ນບັກພ້າວນາງເອົາຂີ້ໝູເທພະໃສ່ນີ້ ເລີ່ມໃຫຍ່ໄວປານຫຍັງ. ບັນຍາກາດຍາມເຢັນຈ້າ. ບໍ່ຮູ້ມື້ໃດເດີພີ່ນ້ອງ ບ່າວແປັບເພິ່ນຊິມາເຈີດທາງຫຼັງໃຫ້ ເຮັດໂຄງສ້າງຂ້າງຫຼັງອອກມາເນາະ. ນາງເຮັດໂຄງສ້າງຂ້າງຫຼັງມາເຮັດຄົວນະ ຕໍ່ອອກມາຈາກຂ້າງໜ້າມາ 5 ແມັດ ແຕ່ບໍ່ຮູ້ວ່າງົບເທົ່າໃດເດ້ ນາງກໍບໍ່ຮູ້. ນາງໃຫ້ພໍ່ເຖົ້າບ່າວແປັບໄລ່ຄ່າວໆໃຫ້ເບິ່ງແດ່ວ່າ ອັນພໍເຮັດໄດ້ບໍ່ວ່ານະ ນາງວ່າ ບໍ່ຮູ້ມື້ໃດເພິ່ນຊິໄດ້ມາເຮັດໃຫ້ເນາະຈ້າ. ຕົ້ນບັກເຂືອກໍຕາຍລະ. ກ້ອງໜ້າບໍ່ຄ່ອຍຊັດປານໃດເດີພີ່ນ້ອງເດີ. ໄປຊົມບັນຍາກາດຕອນບຸກເບີກ ຕອນເຂົາມາເຮັດຄອງໃສ່ໄກ່ຢູ່ນີ້ກັນກ່ອນຈ້າ ຄ່ອຍກັບມາ ดูแถวนี้ใหม่อีกเด้อจ้า ຮຽບຮ້ອຍເຈົ້າ ຕົ້ນກຸ້ງທີ່ເຄີຍບັງຮົ່ມແຕ່ລະມື້ ຮຽບຮ້ອຍແລ້ວພີ່ນ້ອງ. ອ້າຍລາວກໍຄືໄປກອງໄວ້ຢູ່ຫັ້ນເນາະ ກອງໄວ້ຢູ່ຫັ້ນ. ເຈົ້າເກົ່າແລ້ວພີ່ນ້ອງ ເຈົ້າເກົ່າທີ່ມາຄືໜອງໃຫ້ນາງແລ້ວ ມາຄືຄອງໃສ່ໄກ່ໃຫ້ນາງແລ້ວ. ແລ້ວກໍຊິໄດ້ເກັບເດ້ບັດນີ້ ຊິໄດ້ເກັບໃບຕອງ. ບ່າວນ້ຳກັບບ່າວເອື້ອມາຫຼິ້ນ. ຮຽບຮ້ອຍແລ້ວເຈົ້າ. ແດດນອນຈັກໜ້ອຍ ຊິຫາເລາະເກັບ. ກ່ອນຈະລົງປ້າຍຢາງນະຄະ ກ່ອນໜ້ານີ້ນີ້ມີແຕ່ໝາກຂີ້ຫີນ ກໍເລີຍຈ້າງເຂົາເຈົ້າເອົາຂີ້ຕົມມາໂປະຂ້າງໆ. ກ່ອນລົງປ້າຍຢາງ ກ່ອນມີນ້ຳ ກໍຈະປະມານນີ້. ສ່ຳທີ່ນາດອກກະຈຽວເພິ່ນ ຫຍ້າແທ້ນີ້ ກ່ຽວໄປສອງສາມມື້ເລີ່ມຍາວຢູ່ພີ່ນ້ອງ. ມື້ເຊົ້າຊິໄດ້ມາກ່ຽວອີກພີ່ນ້ອງ ຊິໄດ້ມາກ່ຽວແຖວນີ້ອີກ ເລີ່ມຍາວຂຶ້ນແລ້ວ. ໄດ້ເປັນມືກອກມືກ້ອງເດີຈ້າ. ເພິ່ນເອົາກຸ້ງມາປ່ອຍຈັກຖົງກໍຫັ້ນ ຫ້າບໍ ຫ້າຖົງ ແລ້ວເພິ່ນມື້ຄືນນີ້ເພິ່ນເອົາຕຸ້ມກຸ້ງມາໃສ່ ແລ້ວບໍ່ຕິດຈັກໂຕ. ມັນໄປໃສເນາະ? ເຮົາ ມັນປາກິນ ຫຼືວ່າມັນໄປຕອນຝົນຕົກນະ? ຫ້າຖົງ ມັນບໍ່ແມ່ນນ້ອຍໆເດ້ພີ່ນ້ອງ ກຸ້ງນະ. ຂອງນາງນະລົງ 10 ຖົງ ຖົງລະ 15 ໂຕ ນັບແລ້ວ. ມັນກໍຕາຍສາມສີ່ໂຕ. ປາກິນບໍ ຫຼືແນວໃດ? ເຮົາກໍປາ ລ້ຽງປາກິນພືດ ກິນພືດ ຍັງຊິມາປາກິນກຸ້ງ. ຂອງເຮົານະປາເຂັງຫຼາຍ. ຂອງນາງກໍຊິບໍ່ຕາຍເບິດແລ້ວບໍພີ່ນ້ອງ? ກັບມື້ປ່ອຍນະ ມື້ແລງມາຝົນຕົກລະນ້ຳລວດ. ນ້ຳເລີຍບໍ? ເຮົາຢ້ານໄປຕາມໄປອະ. ຂອງນາງກໍມີປາເຂັງ ນາງບໍ່ໄດ້ລ້ຽງປາເຂັງພັນດອກ ແຕ່ປາເຂັງນາຈ້າ. ຕອນເຂົາດູດໜອງຢູ່ຫາງນາ ພີ່ນ້ອງ ນາງເອົາປາເຂັງນາມາລົງມາ. ມັນຕົວໃຫຍ່ ມີ ມາປ່ອຍ. ປາກຳລັງໃຫຍ່. ບໍ່ໄດ້ຍ່າງໂຄ້ງແລ້ວ ຍ່າງ ປົກກະຕິຕ້ອງໄດ້ຍ່າງອ້ອມກ່ອນຈະເຮັດຂົວ ຕ້ອງເຮັດງາມໆກວ່ານີ້ເນາະພີ່ນ້ອງເນາະ ຕ້ອງຕ່ຳກວ່ານີ້ອີກ ປະມານໜ້າຂາ ພໍດີຍ່າງຈັບໄປ. ໝາກແຕງເດ້ພີ່ນ້ອງ ນາງໃຫ້ນາງລຳເຄື່ອງ. ດອກບານ ດອກໄມ້ກໍເລີ່ມເຖົ້າ ນາງກໍຊິເລີ່ມຖອນອອກແລ້ວ ໂຕໃດມັນເຖົ້າ ດອກດາວເຮືອງອອກເບິດແລ້ວ ມັນຕາຍເບິດແລ້ວ ນອກຈາກຊິເພາະພັນໃໝ່ແລ້ວ ຄ່ອຍເອົາມາເໜັບລອບໆ ລອບໆໄປນີ້. ຊື້ໂຊລາເຊວມາສາມແຜ່ນພີ່ນ້ອງ ສາມແຜ່ນນີ້ 1,380,000 1,380,000 ຈ້າ ແຜ່ນໂຊລາເຊວ 500 ວັດ 500 ວັດ 500 ເມນ. ມື້ອື່ນເຊົ້າຈັ່ງຊິເອົາມາປະກອບໂຊລາເຊວ. 300 ວັດ ຊື້ມາສາມແຜ່ນພີ່ນ້ອງ ຊື້ມາສາມແຜ່ນ 1,380,000 ເປັນເງິນບາດ 2,000 ບາດຈ້ະ 2,000 ບາດ ປະມານນີ້ ແລ້ວກະນາງເອົາໄຜ່ມາເອ້ສວນ ໄຜ່ມາລົງໂຕ່ງເຕ່ງ ຈັກໜ້ອຍກໍ FC ເອື້ອຍອ້າຍກໍຊິວ່າອີກ ຊື້ແນວມັນເປັນປະໂຫຍດແດ່ ມາເຮັດມາຫຍັງກໍໄດ້. ເອົ້າ ພີ່ນ້ອງ ກໍຢາກໃຫ້ມັນງາມ ຢາກໃຫ້ສວນນາງຕົບແຕ່ງດ້ວຍນູ່ນນີ້ນັ້ນ ເວລາຖ່າຍຄລິບອອກມາ ມັນກໍຊິດູດີນິດໜຶ່ງ ອະໄລປະມານນີ້ ເຖິງຊິບໍ່ທຳມະຊາດ ກໍມີການຕົບແຕ່ງນຳຫັ້ນນະພີ່ນ້ອງ. ທຸກຢ່າງຈະເຮັດແບບທຳມະຊາດ ມັນກໍບໍ່ໄດ້ມີຄວາມຕື່ນເຕັ້ນຫຍັງມາກມາຍເນາະ. ນາງຊື້ຫຼອດໄຟມາລອງຕ້ອງແຕ່ງມາພວງ ເປັນພວງ ສ່ວນໂຊລາເຊວກໍຊິເອົາມາຕິດ ຕິດທາງໃດ ໂຕນີ້ຕິດແລ້ວເນາະ ທີ່ຫັນໜ້າມານີ້ ກະໝ່ອງລ້າງຖ້ວຍກໍຕິດມາແລ້ວ ນາງຊິຕິດຕົງນັ້ນ ຕົງທາງນ້ຳພີ່ນ້ອງ ຕົງຫ້ອງນ້ຳນະ ຫັນໜ້າອອກໄປທາງພຸ້ນ. ອີກດອກໜຶ່ງກໍຈະຕິດທາງທາງເຂົ້າ ອີກດອກໜຶ່ງກໍຊິຕິດໜ້າບ້ານ. ເພາະວ່າຍາມກາງຄືນແລ້ວມັນມືດອຶຄືອີຂີ້ຫັ້ນເດ້ພີ່ນ້ອງ ເພາະວ່ານາງເຮັດວຽກຍາມກາງຄືນ ຖ້າເຮັດນູ່ນເຮັດນີ້ຈົນເດິກຈົນດື່ນໃນແຕ່ລະມື້ເດ້ 2-3 ທຸ່ມຈັ່ງໄດ້ກັບ ກໍເລີຍຢາກຕິດໄຟໄວ້. ເພາະວ່າອະນາຄົດກະເນາະ ກະຊິໄດ້ມາຢູ່ນີ້ ກໍເລີຍເຮັດໄປໃຫ້ມັນແລ້ວ ອັນໃດທີ່ພໍຊື້ໄດ້ ອັນໃດທີ່ເຮັດໄດ້ນາງກໍເຮັດໄປຫັ້ນນະພີ່ນ້ອງ. ດຽວກໍຊິວ່າ ຊື້ມາລຸງພຸງຜົວນັ້ນ ເກັບເງິນໄວ້ທຳບ້ານໃຫ້ເສັດໆ ກໍຄ່ອຍເກັບຄ່ອຍອ້ອມແອ້ມໄປແຫຼະພີ່ນ້ອງເອີຍ ແລ້ວມື້ໃດກໍແລ້ວມື້ນັ້ນຈ້າ. ນີ້ແຫຼະ ແຕ່ລະມື້ເຂົ້າມາກໍເຫັນແຕ່ພໍສ່ຳນີ້ແຫຼະ ກໍຍັງບໍ່ໄດ້ມີການຄືບໜ້າ. ໄປເບິ່ງດອກໄຟນາງກ່ອນພີ່ນ້ອງ ທີ່ນາງຊື້ມາຫ້ອຍມາລອງຕ້ອງແຕ່ງນະ ວ່າມັນຈັ່ງໃດແນວໃດນະຈ້າ. ເນາະ ຫຼາຍຄົນກໍວ່າຊື້ແນວມັນເປັນປະໂຫຍດແດ່ ຢ່າວ່າໃຫ້ນາງເດີຈ້າ ນາງຢາກຊື້ມາແອ້ມ ອັນຕົບແຕ່ງສວນ ເປັນໄຟຕົບແຕ່ງສວນ. ສັ່ງມາ ສັ່ງໃນເພຈພີ່ນ້ອງ ເພຈລາວນີ້ລະ. ຮູ້ບໍ່ເທົ່າໃດ? ອັນນີ້ຕົກຢູ່ 2 ລ້ານ 2 ລ້ານໜ້ອຍໆ. ເນີ້ຍ ໃນກ່ອງເນີ້ຍນະຄະ ໄມ່ໃຊ່ 100-200 ເດີ້ຈ້າ ບໍ່ແມ່ນແສນສອງແສນ ລາຄາຫຼັກລ້ານ. ລາຄາຫຼັກລ້ານ. ໃສ່ແລ້ວ ນ້ອຍຊິບໍ່ເຊື່ອ ຈັກໜ້ອຍຊິບໍ່ເຊື່ອວ່າລາຄາຫຼັກລ້ານ. ລົບຖິ້ມບໍ່ຈັກ. 1,528,000 ໂຕຈ່າຍປາຍທາງ ແຕ່ວ່າໂຕຈ່າຍໄປລ່ວງໜ້າມັດຈຳນັ້ນ 500,000 ກໍຄື 2,028,000 ກ່ອງເນີ້ຍ 2,028,000 ເປັນເງິນບາດບໍ່ຈ້ະ? ເປັນເງິນບາດເທົ່າໃດ ອີອຳມາລາ? ເປັນເງິນບາດເທົ່າໃດ? ແຕ່ວ່າ 2,028,000 ເປັນເງິນບາດເທົ່າໃດ? ເປັນເງິນບາດປະມານ 2 ລ້ານເນາະ ປະມານ 3,900 ໄລ່ສະເລ່ຍຊະ ໄລ່ສະເລ່ຍກໍຄືປະມານນີ້ແຫຼະ ເພາະວ່າລ້ານສາມນະ ມັນ 2,000 ບາດ ຊິໄດ້ລ້ານສາມ ລ້ານສາມ 84,000 ເງິນບາດ 2,000 ບາດ ແລກເປັນເງິນກີບຊິໄດ້ 1,384,000 ຢູຫູ ເຂົາກໍບອກຢູ່ເດ້ວ່າ ຣີວິວກ່ອນແກະກ່ອນໃຊ້ເດີ ຄັນວ່າອັນໃດມັນບໍ່ໂອເຄ ຄ່ອຍເອົາໄປເຄມໄດ້ ແຕ່ວ່າຕ້ອງຖ່າຍ ຕ້ອງແກະ ຕ້ອງຖ່າຍຄລິບຢູ່ໃນອັນນີ້ ໝ່ອງເອົາ ຢູ່ໄປສະນີ ແຕ່ນາງກໍບໍ່ໄດ້ສົນ ບໍ່ໄດ້ວຸ່ນວາຍ ຄືເອົາມາຢູ່ ມາແກະຢູ່ເຮືອນໂລດ. ໄຟອີ່ຫຍັງຄືມາແພງແທ້ ອີອຳມາລາ? ຕາ ໄຟໝາກໄຂ່ຫຳ ໄຟໝາກໄຂ່ຫຳ ໄຟມາລອງຕ້ອງແຕ່ງ. ເນີ້ຍ ມັນເປັນໄຟ ມັນບໍ່ໄດ້ກິນໄຟເຮົາດອກ ມັນເປັນໂຊລາເຊວ ບໍ່ຮູ້ມັນຊິຕາຍຫຼືບໍ່ຕາຍ ຊິໄດ້ຫຼືບໍ່ໄດ້ບຸ ມັນຕ້ອງຕາກແດດກ່ອນ ກໍຊິແຂນແຖວຂອບແຖວແຄມນີ້ແຫຼະ ຢ່າວ່າຊັ້ນວ່າຊີ້ເດີຈ້າ ນາງມັກສວຍມັກງາມ. ໂອ້ຍ ຄືມາລົງພຸງຜົວ. ບາດຍາມແລງມື້ອື່ນຈັ່ງຊິມາຖ່າຍຣີວິວໃຫ້ເບິ່ງອີກ ວ່າມັນຊິເປັນແນວໃດນະຈ້ະ. ຈະປະມານນີ້ຈ້າ. ນາງຊິແຂວນຕາມຂອບໄມ້ນະເນາະ. ໄຮ້ສາລະປະຊິວ່າອີກ ບໍ່ ກະເພື່ອໝູ່ພວກມາຫຼິ້ນມາຫຍັງ ຖ່າຍຄລິບ ຣີອອກຣີວິວສວນ ພາບອອກມາມັນກໍຈະໄດ້ດູສວຍນິດໜຶ່ງ ອີ່ຫຍັງປະມານນີ້ເດ້ ຢ່າວ່ານາງເລີຍຄ່ະ. ຖ້າມັນບໍ່ໂອເຄກະຊິ ກະພະຍາຍາມເຊບຕົວເອງຢູ່ ການໃຊ້ເງິນກະໄດ້ ບໍ່ແມ່ນໃຊ້ຟຸມເຟືອຍດອກພີ່ນ້ອງ ຈຳເປັນອີ່ຫຼີຫຍັງ ອັນນີ້ຖືວ່າບໍ່ແມ່ນຂອງຈຳເປັນເດ້ ຊື້ແນວມັກຫັ້ນເດ້ ທັງເບິດກະໄດ້ ສອງ ສີ່ ຫົກ ແປດ 10 ໂລໜຶ່ງພີ່ນ້ອງ 12 ກ່ອງ. ເຂົາກໍແພັກມາໃຫ້ຢ່າງດີເດີ້. ມື້ອື່ນຈັ່ງຊິແຂວນ ເອົາໄວ້ນີ້ແຫຼະ ກໍບໍ່ວ່າຊິບໍ່ມີຄົນມາລັກເນາະພີ່ນ້ອງ. ອັນນີ້ກໍ 2 ລ້ານປາຍ ໄຟອັນນີ້ກໍລ້ານປາຍ ໄຟໂຊລາເຊວຊື້ມານີ້ກໍສາມກ່ອງນີ້ກໍລ້ານສາມ ລ້ານສາມ 80 ພັນ ສາມຊິ້ນ ລ້ານສາມ 80 ພັນ. ມື້ອື່ນຈັ່ງຊິເຮັດເອງ ຊິຕິດເອງຈ້າ ກໍບໍ່ໄດ້ຈ້າງໃຜດອກ ຊື້ມາເຮັດເອງ. ບໍ່ຕ້ອງຫ່ວງຈ້າວ່າຊິໄປເປືອງເງິນໄປຈ້າງຜູ້ນັ້ນຜູ້ນີ້. ໄດ້ເຮັດເອງເປັນ ເຮັດໄດ້ຢູ່ຈ້າ. ພໍແລ້ວ. ເບິ່ງຊື້ກໍໃຊ້ເງິນມາລັອກປອກແປກ ເປືອງມາລັອກປອກແປກ. ຖາມວ່າເປັນປະໂຫຍດບໍ່? ກໍມັນກໍມີສ່ວນວ່າເປັນປະໂຫຍດຢູ່ເດ້. ບັນຍາກາດຍາມແລງເຮົາມາຖ່າຍຄລິບ ມັນກໍມີຄວາມສະຫວ່າງສະຫວາດສະໄຫວນີ້ນາພີ່ນ້ອງ. ຄວາມຄິດສ່ວນບຸກຄົນຫວາ. ຖ້າແນວມັນບໍ່ເປັນປະໂຫຍດເລີຍ ນາງກໍບໍ່ຊື້ມາດອກ ບໍ່ຈັກຄົນຊື້ດອກ. ກໍຮູ້ຢູ່ອັນໃດເປັນປະໂຫຍດ ອັນໃດບໍ່ເປັນປະໂຫຍດ ດີຊົ່ວທຸກຄົນຮູ້. ນະລົກສະຫວັນກໍຜ່ານມາແລ້ວ ບໍ່ຕ້ອງຫ່ວງນາງພີ່ນ້ອງ. ມື້ຈັ່ງຊິມາຈັດການ ຂອງທີ່ເອື້ອຍເພິ່ນຝາກມາແຕ່ພາກໃຕ້ພຸ້ນເນາະ ຫາດໃຫຍ່ ສົງຂາ ໄວ້ ຫຼາຍຄົນລະວັງຄົນລັກເດີ ເອົາເມືອ ຂອງທຸກຢ່າງທີ່ໄວ້ນີ້ກໍບໍ່ມີໃຜລັກດອກ ຂອງໃຊ້ ຖ້ວຍບ່ວງຊ້ອນຊາມນາງກໍຄົບຄືເກົ່າ. ນີ້ນະ ແກ້ວກໍມີແຕ່ຂີ້ຝຸ່ນ. ມີແຕ່ຂີ້ມອດແທ້. ເອົາຫົວອາຫານປາໄວ້ນີ້ ໝາມາດຶງ ພີ່ນ້ອງເອີຍ ເອົາໂຄກເຕັງກໍບໍ່ຢູ່ ເອົາລວດມັດປາກກໍບໍ່ຢູ່ ມາດຶງຜ້າອອກ. ໃຫ້ພີ່ນ້ອງຈ້າ ມັນລາພາຈາກກັນເດີຈ້າ ກ່ອນກໍຂອບຄຸນທຸກຄອມເມັນ ຂອບຄຸນທຸກກຳລັງໃຈໄປແລ້ວ ໂດຍສະບາຍດີເຈົ້າ Good night.